ທີ່ແນ່ໆ ຄືບໍ່ມີໃຜຊ່ອຍເຮົາໄດ້ ທໍ່ເຮົາຊ່ອຍເຈົ້າຂອງ. ຄົນທີ່ຊ່ອຍເຮົາໄດ້ດີທີ່ສຸດ ຄືໂຕເຮົາເອງນີ້ລະພີ່ນ້ອງ. ໄດ້ຮູ້ວ່າໃຜຮັກແລ້ວກໍເປັນຫ່ວງເຮົາຫຼາຍທີ່ສຸດ ແລ້ວເຮົາຮັກແລ້ວກໍເປັນຫ່ວງໃຜຫຼາຍທີ່ສຸດ. ການຫຼິ້ນໂຊຊຽວມັນບໍ່ແມ່ນເລື່ອງໄຮ້ສາລະ, ມັນໃຫ້ປະໂຫຍດເຮົາ, ຢ່າງໜ້ອຍມັນກໍເປັນຊ່ອງທາງເຮັດໃຫ້ເຮົາຮູ້ເຫດການຕ່າງໆໄວທີ່ສຸດ. ສູ່ຄົນຫຼາກຫຼາຍອາຊີບ, ສູ່ຄົນມີຄວາມສ່ຽງ, ຫຼີກລ່ຽງກັນບໍ່ໄດ້, ເຮັດເພື່ອໃຫ້ໄດ້ເງິນໄປລ້ຽງຄອບຄົວຢູ່ບ້ານ. ຊີວິດຄົນເຮົາມັນສ່ຽງຊຸຍາມນັ້ນລະ, ບໍ່ມີໃຜຮູ້, ບໍ່ມີໃຜຄາດເດົາໄດ້. ໃຫ້ໃຊ້ຊີວິດຢ່າງມີສະຕິ, ໃຊ້ຊີວິດຊຸມື້ນີ້ໃຫ້ຄຸ້ມຄ່າທີ່ສຸດ. ເຮັດໃຫ້ເຮົາຮູ້ວ່າຊີວິດເຮົາບໍ່ໄດ້ໂຕຄົນດຽວ, ຍັງມີຄົນທີ່ຮັກແລ້ວກໍເປັນຫ່ວງເຮົາຕະຫຼອດ, ຕໍ່ໃຫ້ຢູ່ຄົນລະໝ່ອງກໍຕາມແຕ່. ສິ່ງທີ່ເປັນຕາຢ້ານຄືສິ່ງທີ່ເຮົາຄາດບໍ່ເຖິງ, ເພາະມັນຄາດບໍ່ເຖິງ ເຮົາເລີຍບໍ່ໄດ້ຕັ້ງໂຕ, ບໍ່ໄດ້ຕຽມການ, ບໍ່ໄດ້ລະວັງ. ໃຫ້ຮັກຊີວິດເຮົາໃຫ້ຫຼາຍທີ່ສຸດ, ເງິນທອງຫຼາຍປານໃດມັນກໍແທນຊີວິດເຮົາບໍ່ໄດ້. ເພາະຊີວິດມັນເປັນສິ່ງທີ່ບໍ່ມີອີ່ຫຍັງມາທົດແທນໄດ້. ຖ້າບໍ່ຮູ້ຊິມີຊີວິດຢູ່ເພື່ອຜູ້ໃດ, ໃຫ້ມີຊີວິດຢູ່ເພື່ອຄົນທີ່ຖ້າເຮົາຢູ່ບ້ານເດີ້. ສະຕິຄືສິ່ງທີ່ສຳຄັນທີ່ສຸດ ທີ່ຊິພາເຮົາເອົາຕົວລອດຈາກທຸກສິ່ງທຸກຢ່າງໄປໄດ້ດ້ວຍດີ. ພີ່ນ້ອງເອີຍ, ສິ່ງທີ່ບໍ່ເຄີຍເກີດ ບໍ່ແມ່ນວ່າມັນຊິບໍ່ເກີດ. ເຫດການແຜ່ນດິນໄຫວເທື່ອນີ້ ເຮັດໃຫ້ເຮົາສູ່ຄົນຕ່າງກໍພາກັນຮັກຊີວິດເຈົ້າຂອງຂຶ້ນເປັນແສນເທົ່າລ້ານເທົ່າ. ເຮັດໃຫ້ເຮົາເຫັນຄຸນຄ່າຄົນທີ່ຮັກເຮົາ ແລ້ວກໍຄົນທີ່ເຮົາຮັກເປັນລ້ານເທົ່າ. ສູ່ວິນາທີປະໝາດກັບຊີວິດບໍ່ໄດ້ອີ່ຫຼີເດ້. ການຍັງມີກັນຢູ່, ຍັງມີຊີວິດຢູ່, ມີລົມຫາຍໃຈຢູ່ ຄືສິ່ງທີ່ສຳຄັນອີ່ຫຼີ. ຂອບຄຸນທຸກຄວາມຫ່ວງໃຍທີ່ໄຖ່ຖາມສຸກທຸກກັນ.